སྐུ་ཁམས་བཟང་ཞུ་ཡོད། དེ་ནས་དེ་རིང་ངི་ང་དང་སློབ་ཚན་པོ་སྤྱོད་འཇུག་གི་ཕྱག་དཔེ་གཟིགས་པ་ཡིན་ན་ཤོ་ལོ་ཀ་27་ལ་གཟིགས་སང་། ཕན་པར་བསམ་པ་ཙམ་གྱིས་ཀྱང་། སངས་རྒྱས་མཆོད་ལས་ཁྱད་འཕགས་ན། སེམས་ཅན་མ་ལུས་ཐམས་ཅད་ཀྱི། བདེ་དོན་བརྩོན་པ་སྨོས་ཅི་དགོས། ཟེར་ཚིག་མ་རྩ་ཆེན་ཅིག་གསུངས་པ་ཟེར་འདུག་ག་ལ། དེ་འབད་རང་དེ་ནས་ང་དང་མ་དེ་ནས་ང་དང་ཡིད་ཡུལ་དེ་ནས་སེམས་མ་བཞག་ཆ་ཅན་ཅིག་གསུངས་པ་ཟེར་དེ་ནོག། ཅི་ནོག་ཞུ་ཉམ་པོ་དང་པོ་ལ་དེ་ནི་ང་དང་སངས་རྒྱས་ཀྱི་ཞིང་རབ་འབྱམས་མཐའ་ཡས་པའི་ནང་ལོགས་ཀ་སངས་རྒྱས་ལ་མཆོད་པ་བཅོ་བ་སང་། ཏོ་ཡང་ཉི་མ་ཉི་མ་ནས་དེ་ནི་ཞག་དང་ཞག་དང་དེ་ནི་སངས་རྒྱས་བཅོམ་ལྡན་འདས་ཀུན་ལ་དེ་ནི་ཅི་གཏོང་ཕུལ་ལ་སང་ནི་ཞུས་ཏེ་ནོག་ལ། དེ་ནི་བྱང་ཆུབ་ཀྱི་སེམས་སྒོམ་ཅེས་པོ་ལ་དེ་ནི་བསོད་ནམས་ཆེ་ཡོད་ཀྱག་ཞུས་ཏེ་ནོག་ལ། ཏོ་ཁྱེར་རེ་དེ་རིང་ང་དང་འཇུག་སེམས་ཀྱི་ཕན་ཡོན་གསུང་ང་ཚེ་དེ་ནོག་པ། དེ་ནས་འཇུག་སེམས་ཀྱི་ཕན་ཡོན་ཞུ་ཉམ་པོ་དེ་ནས་ང་དང་མདང་འཇུག་སེམས་ཀྱི་ཕན་ཡོན་ཅིག་ཞུས། དེ་ནས་དེ་རིང་ཅི་ནོག་ཞུ་ཉམ་པོ་དེ་ཕན་ཡོན་པོ་ལ་དེ་ནས་ང་དང་རིགས་པ་སྐོར་ལས་ཕན་ཡོན་ཡོད་ཅེས་པོ་གསུང་ང་ཚེ་དེ་ནོག་ལ། དེ་ནས་མདང་ང་དང་ཅི་ཞུས་ཀྱག་ཞུ་ཉམ་པོ་ཙ་པིག་དྲན་གསོ་བཏང་པ་ཡིན་ན། དེ་ནས་འགྲོ་བ་ཀུན་གྱི་དགའ་བའི་རྒྱུ། སེམས་ཅན་སྡུག་བསྔལ་སེལ་གྱུར་པ། རིན་ཆེན་སེམས་ཀྱི་བསོད་ནམས་གང་། དེ་ལ་ཇི་ལྟར་གཞལ་གྱིས་ལང་། ཟེར་དེ་ནས་མ་རྩ་ཆེ་མིག་མདང་ཞུས་དེ་ནོག་པ། ད་ང་དང་ཞུ་རྒྱ་ལ་ཞུས་ཀྱག། དེ་ནི་སེམས་ཅན་ཐམས་ཅད་ལ་དེ་ནི་སྡུག་བསྔལ་ཞིག་ཡོད་ཀྱག་ཞུས་ཏེ་ནོག་ང་ལ། སུ་ཞིག་གཟུགས་པོ་དྭངས་མོ་ཐང་མ་ཙམ་ཞིག་གིས་དེ་ནི་ང་དང་ད་གཟུགས་པོ་བདེ་ཐང་ཡོད་ཞུས་པ་ཡིན་ན་ཡང་དེ་ནི་ཁོ་ཟུར་མིག་ནི་ཡོད་པ་ནོག། དེ་ཟུར་མོ་ཅི་ནོག་ཞུ་ཉམ་པོ་དེ་ནི་ང་དང་སྡུག་བསྔལ་གསུམ་མེ་དེ་ནི་ཟུར་མོ་ཡོད་པ་ནོག་པ། ད་དེ་སྡུག་བསྔལ་གསུམ་གྱི་ཟུར་མོ་རྒྱལ་ཅེས་པོ་ལ་སྨན་ཅིག་དགོས་པ་དེ་སྨན་པོ་ཅི་ནོག་ཞུ་ཉམ་པོ། དེ་ནས་སེམས་ཅན་སྡུག་བསྔལ་རྩིར་གྱུར་པ་ཟེར་ཉམ་པོ་དེ་སྡུག་བསྔལ་བོ་སེལ་ཅེས་སི་སྨན་ནི་སྙིང་པོ་ཅི་ནོག་ཟེར་ན་དེ་ནི་རིན་ཆེན་སེམས་ཀྱི་བསོད་ནམས་གང་ཟེར་བ་ལ་རིན་ཆེན་བྱང་ཆུབ་ཀྱི་སེམས་པོ་ཡིན་ནོག་ཟེར་ཏེ་དེ་ནི་བྱང་ཆུབ་ཀྱི་སེམས་པོ་ཁྱེར་རེ་སེམས་ཅན་ཐམས་ཅད་ཀྱི་སྡུག་བསྔལ་སེལ་ཐུབ་པ་ནོག་ཟེར་ཏེ་དེ་ནི་ལྟོས་བསོད་ནམས་པོ་ཁྱེར་རེ་དེ་ནི་ང་དང་ད་ཚད་ཅིག་འཇལ་ཐུབ་ཅེས་མི་ཀྱག་ཨི་ཟེ་ཅིག་ཡོད་ཀྱག་བཤད་ཐུབ་ཅེས་མི་ཀྱག་བསམ་གྱིས་མི་ཁྱབ་པ་ཞིག་ནོག་ཟེར་ཏོ་ཞུ་སོང་པ། ད་ལྟོ་དེ་ནི་ང་དང་བསོད་ནམས་ཏོ་ཡོད་པ་བོ་དེ་ནི་ང་དང་། ད་ཁོ་དཔེ་ཆའི་ལུང་གཅིག་པོ་མ་ཡིན་པ་ད་རིགས་པ་བཀོལ་བ་ཡིན་ན་ཕན་པར་བསམ་པ་ཙམ་གྱིས་ཀྱང་སངས་རྒྱས་མཆོད་ལས་ཁྱད་འཕགས་ན་ཟེར་དེ་ནི་དཔེ་ཆ་ཁོ་རང་གཟིགས་ས་ང་ལ། ཕན་པར་བསམ་པ་ཙམ་གྱིས་ཀྱང་སངས་རྒྱས་མཆོད་ལས་ཁྱད་འཕགས་ན་ཞུ་ཉམ་པོ། དེ་ནི་ཕན་པར་བསམ་པ་ཙམ་གྱིས་དེ་ནི་སེམས་ཅན་ཐམས་ཅད་ལ་ཅི་བྱ་རུག་ཞུ་ཉམ་པོ། དེ་ནི་ང་དང་སྡུག་བསྔལ་སེལ་ཅེས་སི་དེ་ནི་བསམ་པ་བོ་ཁྱེར་རེ་དེ་ནི་ཕན་པར་བསམ་པ་ཙམ་གྱིས་ཀྱང་ཞུ་ཉམ་པོ་སེམས་ཅན་ཐམས་ཅད་སི་སྡུག་བསྔལ་ད་སེལ་ཅེས་སི་དེ་ནི་ང་དང་བསམ་པ་ཙམ་གྱིས་སངས་རྒྱས་ཞིང་བྱེ་བ་རབ་འབྱམས་པ་ལ་དེ་ནི་ང་དང་མཆོད་པ་བཅོས་སང་དེ་ནི་ཕན་ཡོན་དུ་དཔག་ཏུ་མེད་པ་ཞིག་ཡིན་ནོག་ཞུས་ཏེ་ནོག་པ། ག་ཟུག་ནོག་ཞུ་ཉམ་པོ་ད་ང་དང་དེ་སང་ང་ལ་སྨོན་སེམས་ཀྱི་ཕན་ཡོན་ཞུ་རྒྱ་ལ་ཅིག་ཞུ་ས་ལ། སེམས་ཅན་རྣམས་ཀྱི་ཀླད་ནད་ཙམ། བསལ་ལོ་སྙམ་དུ་བསམ་ན་ཡང་། ཕན་འདོགས་བསམ་པ་དང་ལྡན་ཏེ། བསོད་ནམས་དཔག་མེད་ལྡན་གྱུར་ན། ཟེར་ད་ང་ལ་ཤོ་ལོ་ཀ་27་པའི་21་ཀ་ཞུས་ས་ལ། ཏོ་དེ་ནི་སེམས་ཅན་གྱི་མགོ་ཟུར་མོ་ཞིག་ཡོད་ན་མགོ་ཙག་ཅིག་བཏང་ཡོད་ན་ཏོ་དེ་ནི་ཡལ་ཅིག་བསམ་སེ་དེ་ནི་བསམ་པས་དེ་ནི་ལྷ་ཡུལ་ལ་སྐྱེ་ཆ་རག། དེ་ནི་སེམས་ཅན་ཐམས་ཅད་ཀྱི་དེ་ནི་ང་དང་སྡུག་བསྔལ་བསལ་ལོ་བསམ་སེ་དེ་ནི་བསམ་པ་བཏང་སེ་སེམས་ཅན་ཐམས་ཅད་སངས་རྒྱས་སི་གོ་འཕང་ཐོབ་འདུག་བསམ་པའི་བསམ་པ་ཡོད་ན་དང་དེ་ནི་བསམ་གྱི་ཨ་ནི་བསོད་ནམས་དཔག་ཏུ་མེད་པ་ཞིག་བསགས་ནོག་པ་ཞུས་ཏེ་ཡ་ལ། ཏོ་སོང་པ་ཟེར་ནི་དེ་ནི་ང་དང་ཕན་པ་བསམ་པ་ཙམ་གྱིས་ཀྱང་ཟེར་ཞེས་པོ་ཏོ་ཞུས་ཏེ་ནོག་པ། དེ་ནི་སེམས་ཅན་གཅིག་ལ་དེ་ནི་ཕན་པ་ཙམ་གྱི་བསམ་པ་ཡིས་ལྷ་ཡུལ་ལ་སྐྱེ་ཆ། དེ་ནི་སེམས་ཅན་ཐམས་ཅད་ལ་ཕན་ཞིག་བསམ་པའི་བསམ་པ་ཡིས་སྨོན་སེམས་ཀྱི་ཡ་ལ་བསམ་པ་པོ་ཅི་ནོག་ཟེར་ན་སེམས་ཅན་ཐམས་ཅད་ལ་དེ་ནི་ང་དང་སྡུག་བསྔལ་སེལ་ཅེས་དང་བདེ་བ་ཐོབ་ཅེས་ཤིག་བསམ་པའི་བསམ་པ་གཅིག་པོ་ནོག་པ། ཏོ་དེ་ནི་བསམ་པ་གཅིག་པོས་སངས་རྒྱས་ཞིང་བྱེ་བ་རབ་འབྱམས་ལ་དེ་ནི་མཆོད་པ་བཅོ་བ་སང་ནི་དེ་ནི། ཏོ་དྲག་ནོག་ཞུས་ཏེ་ནོག་ལ། ཏོ་དེ་ནི་ང་དང་དཔེ་ཆ་ཁོ་རའི་ནང་ཞུས་ཏེ་ནོག་པ། ཏིང་ངེ་འཛིན་རྒྱལ་པོའི་ནང་ལོགས་ཀ་ཟུག་ཅིག་གསུངས་ཏེ་ནོག་ལ། བྱེ་བ་ཁྲག་ཁྲིག་དམ་གྱི་ཞིང་དག་ན། མཆོད་པ་དག་མཆོད་པ་རྣམ་མང་དཔག་མེད་ཅི་ཡོད་པ། སྐྱེས་མཆོག་རྣམས་ལ་ཉིན་རེ་རྟག་མཆོད་པ། བྱམས་པའི་སེམས་ལ་གྲངས་དང་ཆར་མི་ཕོད། ཟེར་དེ་ནི་མ་དེ་མིག་གསུངས་ཏེ་ནོག་ལ། ཁྱེད་ན་ཁྱེད་ནས་ཁྲོ། ཡི་དོན་དག་པོ་དེ་ནི་མདང་ནས་ང་དང་ཞུ་མཁན་ཙོགས་ཤིག་ནོག། ཡིན་ན་ཡང་སངས་རྒྱས་ཀྱི་བྱེ་བ་ཞིང་རབ་འབྱམས་མཐའ་ཡས་པ་ཟེར་ནོག་པ། བྱེ་བ་ཁྲག་ཁྲིག་དམ་གྱི་ཞིང་དག་ན་ཞུ་ཉམ་པོ་སངས་རྒྱས་ཀྱི་ཞིང་བྱེ་བ་ཁྲག་ཁྲིག་དམ་ལ་སོགས་པའི་ཞིང་ཙམ་ཞིག་ན། དེ་ནི་མཆོད་པ་ཙམ་ཞིག་ཡོད་ན་ཡོད་ད་ལ་ད་ང་དང་མཆོད་པ་ཟེར་ཉམ་པོ་དེ་མདོག་མདོག་པོ་ཞུས་ཏེ་མ་ནོག་པ་དེ་ཁོ་ལ་རུ་ཞིག་དང་གམ་པོ་ལ་མཆོད་པ་ཟེར་ནི་ཅི་ཞིག་ཕུལ་ཆ་ཡོད་ན་པོ་ད་ལ་ཟས་གོས་ན་མ་ལ་རིན་ཆེན་གསེར་གཡུ་བྱུ་རུ་མུ་ཏིག་ཀ་ཟུག་ཞིག་དེ་ནི་ང་དང་། ཞིང་ཁང་པ་ནས་བཏང་སྟེ་དེ་ནི་ང་དང་ཕུལ་ཆ་ཟེར་དེ་ནི་ཀ་ཟུག་ཅིག་ཡོད་པ་ཡོད་ན་ཡོད་ཞེས་དང་ང་ལ། ལྟོས་དེ་ནི་ང་དང་སངས་རྒྱས་བཅོམ་ལྡན་འདས་ཀུན་ལ་ཞག་དང་ཕུལ་ལ་ལ་ཞག་དང་སངས་རྒྱས་ཀུན་ལ་དེ་ནི་འདོན་ཐང་ཕུལ་དེ་ནི་ཅི་གོས་ལག་ཕུལ་ད་ཅི་དགོས་ད་ཡོད་ཚད་པོ་ཚང་མ་ཕུལ་ལས་སང་ཞུས་ཏེ་ནོག་ང་ལ། ལྟོས་འཇིག་རྟེན་གྱི་ཁམས་གྲངས་མཉམ་པའི་དེ་ནི་ང་དང་ཕུལ་བ་ཡིན་ན་ཡང་དེ་ནི། བྱང་ཆུབ་ཀྱི་སེམས་སྒོམ་པ་ཀུན་སང་བྱང་ཆུབ་ཀྱི་སེམས་སྒོམ་ཅེས་སི་དེ་ནི་དགེ་བའི་ཀ་ལ་ཁ་ད་མ་ནོག་ཞུས་ཏེ་ནོག། ཀའོ་དྲག་ག་ནོག་ཟེར་ན་བྱང་ཆུབ་ཀྱི་སེམས་སྒོམ་ཅེས་པའི་ཟུར་ལ་སླེབས་པ་མ་ནོག་ཟེར་ནོག། ཨ་ཁུ་ཆོད་པའི་སང་ནི་བྱང་ཆུབ་ཀྱི་སེམས་སྒོམ་ཅེས་པོ་དེ་ནི་ང་དང་རྩ་ཆེ་ཡིན་ནོག་ཟེར་རེད། བྱམས་པའི་སེམས་ལ་གྲངས་དང་ཆར་མི་ཕོད་ཟེར་ཉམ་པོ་བྱམས་པའི་སེམས་ཀྱི་དགེ་བ་ག་ལ་གྲངས་མང་པོ་ནོག། དེ་ནི་སངས་རྒྱས་བཅོམ་ལྡན་འདས་དེ་ནི་ཚང་མ་ལ་དེ་ནི་ང་དང་མྱུ་གུ་ཅོ་ཅེས་ཏོ་སངས་རྒྱས་ཞིང་རབ་འབྱམས་པ་ལ་དེ་ནི་མཆོད་པ་ཅོ་བ་སང་ནི་བྱམས་པའི་སེམས་མ་མཆོད་པ་ཅོ་ཅེས་པོ་ཆེ་ནོག། ཁོའི་དེ་ནི་དཔེ་ཁོ་རང་ཡོང་བ་མ་ནོག། ཆར་མི་ཕོད་ཟེར་ན་ཁོ་འདྲ་འདྲའི་ཀ་སླེབས་ཐུབ་པ་མ་ནོག། དེ་ནི་ཁོའི་ལེ་ཝལ་བའི་ཀ་སླེབས་ཐུབ་པ་མ་ནོག་ཟེར་ཏེ་ནོག་ལ། ཏོ་སོང་པ་ཟེར་ནི་དེ་ནི་ང་དང་དག་ས་ཕན་པར་བསམ་པ་ཙམ་གྱིས་ཀྱང་ཞུ་ཉམ་པོ། དེ་ནི་སྨོན་སེམས་ལ་ཕན་པར་བསམ་པ་ཙམ་གྱིས་བསམ་པ་ཙམ་ཞིག་ནོག་པ། དེ་བསམ་པ་བས་དེ་ནི་སངས་རྒྱས་དེ་ནི་ཞིང་རབ་འབྱམས་པ་ལ་མཆོད་པ་ཅོས་སང་། དེ་ནི་སྨོན་སེམས་སྐྱེ་ཅེས་པོ། དེ་ནི་བསོད་ནམས་ཆེ་ཞིག་འདུག་ག་ཟེར་ནོག། ད་ཡུལ་འཇུག་པ་བྱང་ཆུབ་ཀྱི་སེམས་གསུངས་པ་ཟེར་ནི་འཇུག་པ་བྱང་ཆུབ་ཀྱི་སེམས་ཅོ་ཅི་ཅོ་ནོག་ཞུ་ཉམ་པོ། དེ་ནི་སེམས་ཅན་ཐམས་ཅད་ཀྱི་དོན་བསམ་སེ། དེ་ནི་གང་དག་སྤྱོད་པ་ཉམས་ལེན་ཅོ་ནོག་པ། སྤྱོད་པ་ཉམས་ལེན་ཅོ་ཉམ་པོ་སེམས་ཅན་ཐམས་ཅད་ཀྱི་དོན་དག་ལ་སྦྱིན་པ་དང་ཚུལ་ཁྲིམས་སྲུང་བཟོད་པ་སྒོམ་བརྩོན་འགྲུས་རྩོམ་ཤེས་རབ་ལ་བསླབ། ཏོ་གསུངས་པ་ཟེར་ནི། དེ་ནི་ཡུལ་ལ་ཕན་ཡོན་ཙམ་ཞིག་རག། འཇུག་པ་བྱང་ཆུབ་ཀྱི་སེམས་ལ་ཕན་ཡོན་ཙམ་ཞིག་རག་ཟེར་རེ། ཞུ་དགོས་ཤ་རག་ག་ཞུ་ཁོ་རང་དགོས་ཤ་མེད་ཀྱག་ཞུས་ཏེ་ནོག་ལ། སེམས་ཅན་མ་ལུས་ཐམས་ཅད་ཀྱི་བདེ་དོན་བརྩོན་པ་སྨོས་ཅི་དགོས་ཞུས་ཏེ་ནོག་པ། སེམས་ཅན་ཐམས་ཅད་དེ་བདེ་བའི་དོན་དག་ལ། སེམས་ཅན་ཐམས་ཅད་སྡུག་བསྔལ་ལས་བསྒྲལ་ཅེས་སི་དོན་དག་ལ་ང་དང་ངས་སྦྱིན་པ་དང་ཚུལ་ཁྲིམས་དང་བཟོད་པ་སྒོམ་ཅེས། ཡང་ན་སྤྱོད་པ་ཉམས་ལེན་ལ་འཇུག་ཅེས་པོ་ལ་ཕན་ཡོན་ཙམ་ཞིག་རག་ཟེར་མཁན་པོ་ཞུ་དགོས་དགོས་ཤ་ཁོ་རང་མེད་ཀྱག། བསམ་པ་ཙམ་གྱིས་ཕན་ཡོན་ཡོད་ན་ལག་ལེན་བསྟར་མཁན་པོ་ལ་མ་ཕན་ཡོན་ཡོད་ཀྱག་ཞུ་ཟེར་ཏེ་ནོག་པ། ཏོ་གསུངས་པ་ཟེར་ནས་དེ་ནི་ང་དང་བྱང་ཆུབ་ཀྱི་སེམས་ཟེར་མཁན་པོ་སྐྱེས་པ་ཙམ་གྱིས་འགྲིག་ཡ་མ་ནོག། ཅི་ནོག་ཟེར་ན་དེ་ལ་བསམ་པ་ཙམ་བ་ཙམ་གྱིས་མི་ཆོག་གི་སྒྲུབ་པ་ཉམས་སུ་ལེན་པར་ཞིག་དགོས་སོ་ཟེར་དེ་ནི། བྱང་ཆུབ་ཀྱི་སེམས་སྐྱེས་མ་ཐག་ཏུ་དཔེ་བྱས་ན་བྱང་ཆུབ་ཀྱི་སེམས་པོ་དང་པོ་བཤད། བྱང་ཆུབ་ཀྱི་སེམས་ཅབ་བཤད་ཉམ་པོ། ཨ་ནི་ང་དང་གདམས་ངག་ལ་བསླབ་དགོས་ས་ནོག་ཟེར་ན་གདམས་ངག་ཟེར་ཉམ་པོ་སྦྱིན་པ་ག་ཟུག་བཏང་དགོས་ཚུལ་ཁྲིམས་ག་ཟུག་སྲུང་དགོས་ཟེར་བཟོད་པ་ག་ཟུག་སྒོམ་དགོས་ཟེར་ཏོ་གསུང་ང་ཟེར་ཏེ་ནོག་པ། ཏོ་གསུངས་པ་ཟེར་ནི་བྱང་ཆུབ་ཀྱི་སེམས་ཀྱི་ཐོག་ནས་ཡོད་པའི་ཐོག་ནས་སྦྱིན་པ་དང་ཚུལ་ཁྲིམས་བཟོད་པ་ལ་ཉམས་སུ་ལེན་བྱ་ཅོ་ཅེས་པོ་ལ། དེ་ནི་ང་དང་སྦྱིན་སོགས་ཕར་ཕྱིན་དྲུག་གི་ཉམས་ལེན་ཟེར་ནོག། ཏོ་ལ་དེ་ནི་ང་དང་འཇུག་པ་བྱང་ཆུབ་ཀྱི་སེམས་ཟེར་ནོག། འཇུག་པ་བྱང་ཆུབ་ཀྱི་སེམས་ལ་ཕན་ཡོན་ཙམ་ཞིག་ཡོད་མོད་ཟེར་མཁན་པོ་ལ་བཤད་དགོས་ཟེར་ང་དང་རག་ག། ད་རེས་ང་ལ་དེ་ནི་སྨོན་པ་བྱང་ཆུབ་ཀྱི་སེམས་ལ་དེ་ནི་སེམས་ཅན་ཐམས་ཅད་ཀྱི་དེ་ནི་སྡུག་བསྔལ་སེལ་ཅིག་བསམ་པའི་བསམ་པ་ཙམ་གྱིས་དེ་ནི་སངས་རྒྱས་ཚང་མ་ལ་མཆོད་པ་ཅོ་སང་ཏོ་དྲག་ག་ཆེ་རུ་ག། དེ་ནི་ཡུལ་སང་ཡུལ་དང་དེ་ནི་ལག་ལེན་ག་སྐྱལ་མཁན་པོ་ནོག། དེ་སང་བསོད་ནམས་ཆེ་ཞིག་ཡོད་པ་ནོག་པ་བཤད་ཁོ་རང་དགོས་ཤ་མེད་ཀྱག་ཞུས་ཏེ་ནོག་ང་ལ།